ହ୍ୟାଲୋ ଗାଇସ୍, ପୁଣି ଥରେ ଆପଣଙ୍କୁ ଆମର ନୂଆ ସ୍ୱାଗତ ଭିଡ଼ିଓରେ। ସରି ଗାଇସ୍, ତ ମୁଇଁ ସ୍ୱାଗତ କରଲି ଆରି ଗୋଟେ ବ୍ଲଗ୍ ଭିଡ଼ିଓନେ। ତ ଆଜିର ଭିଡ଼ିଓ ତାନେ ଏନ୍ତି ଆଚେ, ଜୋନଟା କି କାଲିର ଭିଡ଼ିଓ ତାନ ନାଇଁ ହେଲା। ତ କାଇଟା ଆଚେ ବୋଲେ ଆଗକେ ଭିଡ଼ିଓ ତାନ ନାଚା ଡକା ଆଚେ, ତାର ପଛେ ଶାହରୁଖ ଖାନ ତା। ହାଦେ, ହିବାଟାର ନାଚି ଦେଲେନି ସବୁ ଲୋକ ଟଣ୍ଡ ଫାଡ଼ି, ବାଜା ବାଲା ମାନେ ବାଜାଲେନି ଆ ପାରି। ତାର ପଛେ ନାଚା ଡକା ହଉ ହଉ ମୋର ଶାଲି ଦେଖି ଦେଲା ସାନ୍ଟା ଶାଲି ଟଣ୍ଡ ଫାଡ଼ି କରି। और अभी तो रुको, क्लाइमैक्स अभी बाकी। ତାର ପଛେ ବୋଲ କଚେ କାନ୍ଦା। ଏବେ ଟୋକି ମନ ଆଇବାଇ ଗାଦା ଗାଦା, ତାର ପଛେ ବାଜା ବାଲା ମନ ବଡ଼େ ସରଦା। ଆଦେ କୁଇଲା ବାଙ୍କା। ଭିଡ଼ିଓ ଫାଷ୍ଟ ନୁ ଲାଷ୍ଟ ଯାଏଁ ଦେଖବା, ଭିଡ଼ିଓ ତମ ଫୁଲ୍ ମଜା ଆଇସିବେ। ବାକି ଫାଷ୍ଟ ଗୋଟେ ଭିଡ଼ିଓ ବନେରୁ I think ମଜା ନାଇଁ ଆସିପାରେ, ବାକି ଫୁଲ୍ ମଜା ଆଇସି। କାକା ଯେଟା ending video, part 2 video ମସ୍ତ ଲାଗସି ଦେଖବା। ମାଙ୍ଗି ଦେବି ତମକେ ଲିମ୍ବୁଗୁଡ଼ାର କାଚାର ଲାଡୁ, ନାଇଁ କୁଆ ମକେ ଆଗନୁ ତମେ ସାଡୁ। ବଞ୍ଜା ଲଗେ ବସି ଜେଲଛେ ଆମେ ଟଣ୍ଡ ଫାଡ଼ି କରି, ବଞ୍ଜା ଦେଖିଛେ ଆମକେ ଆଁଖି ଚିରି କରି। ବଞ୍ଜା ଦେଖି କରି ହେଲା ଆମକେ ଖାବା, ମୁଇଁ ଆଇ ତାର ବଡ଼ଟା ମାମା। ଆରେ ଇଟା ହେଲାନି ଆମର ସାନ୍ଟା ଶାଲା, ତାକେ ଚେକାଇଲାନି ଅଲଦି। ଆରେ ଅସନି ଚି ଅଲଦି ଲଗାଇଥିଲେ କେତେ ଆମର ଶାଲା ବିବାହ ହୁଏ। ଆରେ ଦେଶୀ ଚାକନା ସଙ୍ଗେ ପୁଲି ମନ୍ଦ, ଆମର ଶାଲାର ବିବାହ ଆମେ ନାଚୁବ ନାଇଁ ବାଖନ। ମୋର ଭିଡ଼ିଓ ଦେଖତେ ରହ ତମେ ୟୁଟ୍ୟୁବ କଲି, କାଇ କାଜେ ବୋଲେ ଆଗକେ ମିଲସିବେ ପୁଲି ମନ୍ଦ ସଙ୍ଗେ ଚାକନା ଫିରି। ବାରମାସି ଫୁଲ ଗଦନ, ଦିସ୍ତେ ରେ ସୁଚି କଞ୍ଚା କନ, ମୁଲକି ମାରି ହସି। ତମକେ ଲାଗତିସି ବିବାହ ଇଚ୍ଛେ, ମାତ୍ର ବିବାହ ନା ହେଲା ପରା। କାଇ କାଜେ ବୋଲ ସବୁ ପୁଡ଼ି ମାରା ଗଲା, ଚନେ ଗଲା ଏବେ ଗୋଟେ ଗୋଟେ। ମୋର କରମ କପାଲ ସବୁ ଫାଟି ଗଲା ରେ। ବାଜା ଭାଇ ବାଜା, ଏଇଟା ବାଜା, ଜୋନଟା ବାଜା ଥିଲା। ବଡ଼ ଭାଇ, ଏବେ ଜୋନଟା ବାଜା ଥିଲା, ଏଟା ବାଜା। ମସ୍ତ। ହେ, ଲାଙ୍ଗଟି ଜୟ, କାଇ କଚେ କାନ୍ତା କି, ବାଜା ମାତ୍ର ବଢ଼ିଆ ଲାଗୁଥିଲା। କୋନଟା? ବନା କାଇ, ତୁଇ ଆର ବନା। अभी मजा आएगा ना भिड़ू। 1, 2, 3, go. ଟ, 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 ଟ। रुक जा भाई, तोबा, तोबा। ବରଷେ କରଦାମ ଗୋଟେ ଦିନ ବୋଲେ, ବରଷେ କରଦାମ ଗୋଟେ ଦିନେ ମୋର ଟୋକରା ଦାଦା କରସି। ଆୟା ଗୋ ବୋଲେ ମନି, ଆରେ ବୁଆ ଗୋ ବୋଲେ ମନି, ଆୟା ଗୋ ବୋଲେ ମନି। ରୋ ବାବୁ, ଅଧିକ ନାଇଁ ନାଚ, ଲୋକ ଆସବାଇ। ତାର ପଛେ ମୁଇଁ ଡଗା ଡଗା କରଲି, ଆରେ ମୋର ଇଜ୍ଜତକେ ମୁଇଁ ବୁଡ଼ାଇଲି। ମାରି ଦିଲଛେ କାଞ୍ଚେକ ପରା ପୁଲି, ଆର ନାଚିବିଛେ ଆଉଲି ଡୋଲି। କୁଲିର କୁସୁମର ନାଙ୍ଗ। ଏଇଟା ଆମର ଶାଲି। ହଁ, କ୍ୟାମେରା ବାଲା। ହଁ, ଲୁଲୁ ଲୁଲୁ କରିଦେ। ହାରେ ଗୋଲାପି ହଟେ ଲାଲ ମନ୍ଦାର, ଗୋରି ଦିଶୁଛୁ ତୁ ଭାରି ସୁନ୍ଦର। ଆରେ ଗୋଲାପି ଅଟେ ଲାଲ ମନ୍ଦାର, ଦିଶୁଛୁ ତୁ ଭାରି ସୁନ୍ଦର। ମୁଇଁ ତ ତୋର କଳା ଭମ୍ଭର, ଗୋରି ହୋଇ ଯା ତୁ ଫୁଲ ଭଅଁର। ମୁଇଁ ତ ତୋର କଳା ଭମର, ଗୋରି ହୋଇ ଯା ତୁ ଫୁଲ ଭଅଁର। ଆରେ ଗୋଲାପି ହଟେ ଲାଲ ମନ୍ଦାର, ଗୋରି ଦିଶୁଛୁ ତୁ ଭାରି ସୁନ୍ଦର। ଗୋଲାପି ଅଟେ ଲାଲ ମନ୍ଦାର, ଗୋରି ଦିଶୁଛୁ ତୁ ଭାରି ସୁନ୍ଦର। ଆରେ ଯଦି ମୋର ଭିଡିଓ ଭଲ ଲାଗଲା ନି ବୋଲେ ଲାଇକ୍ ଗୋଟେ, ସେୟାର ଗୋଟେ, ସବସ୍କ୍ରାଇବ କରିଦେବାଟା ନାଇଁ ପସରବାସ। କାଇ କାଜେ ଏମିତି ଭିଡିଓ ମାନେ ଆଗକେ ଆଇତ୍ରେସି ନୂଆ ନୂଆଟା ମସ୍ତ ଟପିକ୍ ଉପରେ ନେଇ କରି ଆନବୁ। ଏଇଟାର ଲାଗି ଲାଷ୍ଟ ଯାଏଁ ଦେଖା, ଭିଡିଓ ମସ୍ତ ଅଛି ଭାଇ। ମୁଇଁ ବନା ବନଲି ବୁଲ, କଦଳୀର କାଇ ବନ, ବିଜଲିର ବନ। ମୁଇଁ କଦଳୀ ବନରେ ଜାତ ହେଲି ରେ, ମୋର ମାଲତୀ ବିଛନା ବଡ଼େ ହୀନମାନ। କଦଳୀ ଖାଇକେ ଜୁ ବଲିଲି ରେ, ମୋର ମାଲତୀ ବିଛନା ଝୁନା ବସତର। ବନ୍ଧୁ ପହଞ୍ଚିଲି ରେ। ଓ ନନ୍ଦୀ ନନ୍ଦିନେ ବୁଲ, ବୁଲାଇଲୁ କାଇ ବେଲା, ବୁଲାଇଲୁ ବେଲା। ଇ ବେଲା ମାରାଇଲୁ ମାଛ ଖୁଆଇବି ରେ, ମୋର ମାଲତୀ ବିଛନା ଛେରା ଗଲା ପରା। ଚଲିଲେନି ପରା ଚଲନି କାନା, ମାଲ କରିଆକେ ଜିଗତେ ଆନା ରେ। ଓଁ ଭଗବତେ ବାସୁଦେବାୟ ନମଃ। ଓଁ ବିଷ୍ଣୁ ଦେବେ ନମଃ ଶାନ୍ତି। ଓଁ ପିତୃଦେବାୟ ନମଃ ଶାନ୍ତି। ଓଁ ନମଃ ଶାନ୍ତି, ଶାନ୍ତି ନମଃ ଶାନ୍ତି। ଓଁ ପିତୃଦେବାୟ ଶାନ୍ତି। ଓଁ ବ୍ରହ୍ମଦେବାୟ ନମଃ ଶାନ୍ତି। ଓଁ ଅଗ୍ନିଦେବାୟ ଶାନ୍ତି। ଓ ଦେ ସାଡୁ ଏନ୍ତି ଏନ୍ତି। ହଁ। ଓଁ ନମଃ, ଓଁ ଗଙ୍ଗା ଦେବୀ ଶାନ୍ତି। ଓଁ ନମଃ ଗଙ୍ଗା ଦେବୀ ଶାନ୍ତି, ଶାନ୍ତି, ଶାନ୍ତି। ଓଁ ନମଃ, ଓଁ ଗଙ୍ଗା ଦେବୀ ଶାନ୍ତି। ଓଁ ନମଃ, ଓଁ ଦୁର୍ଗା ଦେବାୟ ନମଃ। ଓଁ ଗଣପତି ନମଃ, ଶାନ୍ତି, ଶାନ୍ତି। ଓଁ ନମଃ, ଓଁ ନମଃ ଶାନ୍ତି। ଓଁ ନମଃ ଶାନ୍ତି, ଶାନ୍ତି, ଶାନ୍ତି। ଗୁରୁ ବ୍ରହ୍ମା ମହିମା, ଏକ ବ୍ରହ୍ମା ଶାନ୍ତି, ଆରେ ଗୋଲାପି ଅଟେ ଲାଲ ମନ୍ଦାର, ଦିଶୁଛୁ ତୁ ଭାରି ସୁନ୍ଦର।